ଦେଖିବେ ମହାରାଜ। ଦଉଛେ ଆଦେଶ। ଶୁଭ ସନ୍ଧ୍ୟା। ଆଜି ମଥୁରା ନଗରୀରେ ଉପସ୍ଥିତ ସବୁ ପ୍ରଜାଗଣ ସମସ୍ତଙ୍କୁ ନୂତନ ବର୍ଷ ଉପଲକ୍ଷେ ସମସ୍ତଙ୍କୁ ହାର୍ଦ୍ଦିକ ଶୁଭେଚ୍ଛା, ଅଭିନନ୍ଦନ, ସମସ୍ତଙ୍କୁ ମୋର ହାତ ଯୋଡ଼ିକରି ଜୁହାର। ମହାରାଜ, ବିଗତ କିଛି ବର୍ଷ ଆଗରୁ ମଥୁରା ନଗରୀର ଗୁଟେ ସବୁବେଲେ ଆମେ ଦେଖବାର୍ ଲାଗି ପାଉଥିଲୁ, ସେଟା ସୋସିଆଲ ମିଡିଆରେ ହଉ କି ଇଲେକ୍ଟ୍ରୋନିକ୍ସ ମିଡିଆରେ ହଉ କିମ୍ବା ପ୍ରେସ ମିଡିଆରେ ହଉ, ଇ ଅଞ୍ଚଳର ଦାବି ଉଠୁଥିଲା ସବୁବେଲେ, ମୋର ଭାଇ ଦାଦା ମାନେ ସମସ୍ତେ ସେଟାକେ ଦୀର୍ଘ ବର୍ଷ ହେଲାନ ଆନ୍ଦୋଳନ କରିକି ଆସୁଥିଲେ। କିନ୍ତୁ ବର୍ତ୍ତମାନ ଚାରିଟା ଜିନିଷ ଉପରେ କହେମି ମହାରାଜ, ଆପଣଙ୍କର ଅନୁମତି ନେଇକରି। ଦଉଛେ ଆଦେଶ। ଗୋଟେ ଜିନିଷ ହେଲା, ଏ ଅଞ୍ଚଳ ଲାଗି ଦାବି ଥିଲା ଯେ ପାଟଣାଗଡ଼ ଦେଇ ଗୋଟେ ରେଲୱେ ଲାଇନ ଯାଉ। ଦ୍ୱିତୀୟ ଜିନିଷ ଦାବି ଥିଲା ପଶ୍ଚିମ ଓଡ଼ିଶା ବିକାଶ ପରିଷଦ WDC office ଆଜି ମଥୁରା ନଗରୀ ଅଞ୍ଚଳରେ ହଉ। ତୃତୀୟ ଜିନିଷ ହେଲା ଯେ ଆମର ହାଇକୋର୍ଟ ବେଞ୍ଚ ବି ମଥୁରା ନଗରୀ ଭିତରେ ହଉ। ଆଉ ଚତୁର୍ଥ ଜିନିଷ ହେଲା ଯେ ସ୍ୱତନ୍ତ୍ର କୋଶଲ ରାଜ୍ୟ ହଉ ବୋଲିକରି ମହାରାଜ। କିନ୍ତୁ ମୁଇଁ press media, electronics media, social ମିଡିଆରେ ଦୀର୍ଘ କେତେ ମାସ ହେଲା ଇଟା ଦେଖବାର୍ ଲାଗି ଟିକେ ବହୁତ କମ୍ ମିଲୁଛେ। ମୁଇଁ ସେଥିର୍ ଲାଗି ଆପଣ ଆଦେଶ ଦଉନ୍ ସେମାନଙ୍କୁ ଯେ ମହାରାଜ, ସେମାନେ ଫେର୍ ସେ ଆନ୍ଦୋଳନକେ ଦୁଇ ଗୁଣା କରୁନ୍। ମୁଇଁ ସବୁବେଲେ ସେ ଦାଦା ଭାଇ ମାନଙ୍କର ସାଙ୍ଗେ ରହେମି, କି ଆପଣମାନଙ୍କର ସମସ୍ତଙ୍କର ସାଙ୍ଗେ ରହେମି। ମୁଇଁ ସେଥିର୍ଲାଗି ମହାରାଜ ଆପଣଙ୍କୁ ଅନୁରୋଧ କରୁଛେଁ, ଏଥିର୍ଲାଗି ଆପଣ ଆଦେଶ ଦଉନ୍, ସେ ମୋର୍ ଭାଇ ଦାଦା ମାନକେ ଫେର୍ ସେମାନେ ଗୁଟେ ଗୋଡ଼ ବଢ଼ାବେ। ମୁଇଁ ସୁନିଶ୍ଚିତ ତାଙ୍କର ସାଙ୍ଗେ ଖନ୍ଦ ମିଶେଇ କରି, ତାଙ୍କର ସାଙ୍ଗେ ହାତ ମିଶେଇ କରି ମୁଇଁ ସୁନିଶ୍ଚିତ ଆଗକେ ଯିମି। ସରୋଜ ବାବୁ, ଆପଣ ହାତ ମିଶାବେ ମନେ ପଡ଼େ, ଆପଣ ଗୁଟେ ପଗଡ଼ି ପିନ୍ଧିକିରି ଖଣ୍ଡା ଧରବେ। ଆର୍ ପ୍ରଧାନ ସେନାପତି ଆପଣ ଦାୟିତ୍ୱ ତୁଲାବେ ଇ ଆନ୍ଦୋଳନ ଲାଗି। କହୁନ୍, ଆପଣ ସେନାପତି। ସୁନିଶ୍ଚିତ ମହାରାଜ, ଆପଣଙ୍କର ଆଦେଶ ଶିରୋଧାର୍ଯ୍ୟ। ଆଉ ମୁଇଁ 2 ବର୍ଷ ତଳେ ଆପଣଙ୍କୁ ଆଦେଶ କରିଥିଲି, ମୋର ଏଇ ରାଜ ଦରବାରକେ 5 ଲକ୍ଷ ଟଙ୍କା ଅନୁଦାନ ଦେବାର ଲାଗି। 10 ଲକ୍ଷ ଟଙ୍କା ଏନୁ ଦିଆହେଇଛେ ମହାରାଜ, 10 ଲକ୍ଷ ଟଙ୍କା ଅଛେ। ଯେନ୍ କମିଟି, ଯେନ୍ ମାନେ ଏନ ଦାୟିତ୍ୱରେ ଅଛନ୍, ସେମାନେ ସେ 10 ଲକ୍ଷ ଟଙ୍କା ଯେନ୍ କାମ କଲେ ମଧ୍ୟ ହେଇପାରବା। ସେ ପଇସାଟା ଅଲରେଡି NACରେ ଆମର ଫଣ୍ଡଟା ଅଛି 10 ଲକ୍ଷ ଟଙ୍କା। ବହୁତ ସୁନ୍ଦର। ମୁଁ ଆପଣଙ୍କ ପାଇଁ ଅତ୍ୟନ୍ତ ଗର୍ବିତ ଅନୁଭବ କରୁଛି। ଆସନ ଅଳଙ୍କୃତ କରନ୍ତୁ। ଯଥାଆଜ୍ଞା ମହାରାଜ।